ସମକୁ ମୋର୍ ଜୁହାର, ଫେର୍ ଗୁଟେ ନୂଆ ବ୍ଲଗ୍‌କେ। ଆଜି ଆମର୍ ଅଗଷ୍ଟ ଲାଷ୍ଟ, 31 ଅଗଷ୍ଟ ଏ। ଆଉ ଗଣପତି ପୂଜାର ଆଗରୁ ମତେ କଲ୍ ଆସିଥିଲା, ଯୋଡ଼େ ମେମ୍ବର, ଯୋଡ଼େ ଲେଡ଼ିଜ୍, ଫେର୍ ଆମର୍ ଓମେନ୍ ଏମ୍ପାୱାରକେ ଫେର୍ ବଢ଼ାବାର୍ ଲାଗି ଫେର୍ ମୌକା ମିଲିଛେ ମତେ। ଆଜି ଯାଉଛେଁ ଏଇଟା ଫେର୍ ତାଙ୍କର୍ ଘରକେ ଚେକ୍ କରି, ସେମାନେ କେନ୍ତା ବନ୍ଧାବନ୍ଧି କରସନ୍ ଯେ, ଆଉ ତାଙ୍କୁ କାଣା କାମ କୁମା ଦେମା ସେଟାକେ ଦେଖମା, ତାଙ୍କର୍ କାମ ଦେଖିକରି। ଆଉ ନିଜକେ ବି ଖୁସ୍ ଲାଗୁଛେ କି ଫେର୍ ଯୋଡ଼େ ମେମ୍ବର ଯୁଡ଼ି ଯିବେ, ଆଉ ଟିକେ ଟିମ୍ ବଢ଼ିଯିବା, ମଜା ଲାଗ୍‌ବା। ଓମେନ୍ ଏମ୍ପାୱାରକେ ଆଉ ଟିକେ ବଢ଼ାମା, ଆଉ ପୋଷ୍ଟ କର୍ମା। ଆଉ ରହିଲା ଆମର୍ ଓଡ଼ିଶାକେ ଆଗକେ ବଢ଼ାମା, ବିକଶିତ ଓଡ଼ିଶା କର୍ମା। Thank you. ଆଜି ସକାଲୁ ଯେନ୍ ଆସିଥିଲି, ଆମର୍ ଯୋଡ଼େ ନ୍ୟୁ ମେମ୍ବର ଯେନ୍ ବାହାରିଛନ୍ ଆଉ ଗୁଟେ ଗାଁରେ, ଏଟା ତାଙ୍କର୍ ଲାଗି ଆଜିକା ଏବେକା ଆନି ଦଉଛେନ। ଆଜିର ତାରିଖ ହେଲା 31 ଅଗଷ୍ଟ 2025। ଆଉ ମତେ ଖୁସ୍ ଲାଗୁଛେ କି ଯୋଡ଼େ ମେମ୍ବର ଫେର୍ ଯୋଡ଼ି ହେଇଗଲେନ ଆମର୍ ଟିମ୍‌ରେ। ଆଉ ଓମେନ୍ ଏମ୍ପାୱାରକେ ଆଉ ଟିକେ ବୁଷ୍ଟ ମିଲିଯିବା। ଆଉ ସାଙ୍ଗେ କାମ କରବାର୍ ଲାଗି ମଜା ବି ଦେବା। ଆଗକେ ଦେଖ ତାଙ୍କ ମତଟା କାଣା ଅଛେ ଯେ। କାଲି ଆସିଲେ କାଲି? ଠିକ୍ ଅଛି, ରଖନ୍ତୁ। କେବେ ଆସିବେ କାଣା? କାମ ଦେଖିକରି କେନ? ହେଟା ତ ରେଟ୍ ନା କରି। ପୁରା ଜାନଲେ ହଟା କଲେ, ନହେଲେ କେତେ କଲେ ନ ତୁମର ଗାଁଟା। ତୁମେ ଫୁଟପାଲି ରଖ। ହଁ, ଗାଁଟା କଲେ। ଘର ସାରା କରି ସେମାନେ ଟିକେ ଆନି ନେବା। ଏ ଫ୍ରେମ୍ ବଡ଼ ଅଛି। ଏଇଟା ମାନେ ସମାନ ଅଛି, ଗୋଟେ। ବଡ଼ ବଡ଼ ପେନ୍ ହେଲେ ନି, ତାକରେ। ହଁ, ଗୋଟେ ରହେ। ଏଟା ବଡ଼ ଫ୍ରେମ୍, ସାନ ସାନ ଫ୍ରେମ୍ ମାନେ ନା ନବୀନ। ହଁ। ପୁରା ସବୁ। କାଣା କହିଲ? ଏଟା ତ ଏଟା ନେମା ଦାଦା ଫେର୍ ଆସବା। ଏଟା ଦାଦା ଆସବା। ଏଟା ଉଲ୍ଟେଇ ରଖ ତ ପଡ଼ିଯିବା। ୱାଇନ୍ କରି ପୁରା ଜାନଲେ କେତେ ଲେଖା ଦେସ? ହଁ, କାମ ଦେଖୁନ୍, ପହଲେ ଷ୍ଟାର୍ଟ ତ କରୁନ୍। ହଁ। ଷ୍ଟାର୍ଟ ନି କଲେ କେନ୍ ଆଡ଼େ ଜାନମା କହ? ହଁ। ଷ୍ଟାର୍ଟ କରୁନ୍, ତାପରେ ତ ଟିକେ ଜାନିଥିଲେ କାଣା ସେମାନେ ଏନ୍ତା ବୋଲି ସଦେ ବିଆର କରିବେ ନି। ନାଇଁ, ଆମକୁ କାମ ଦେଖବାର ଅଛି, କାମ ସଫା କେତେ କାମ କରୁଛନ୍, ତାପରେ ତ କହେମା କେନ। ସଫା କରି। ଠିକ୍ ଅଛି, ମୁଇଁ ଜାନୁଛେଁ କେତେଟା କଲେ, ହଁ। ସେମାନେ ନେଇ ଆସୁଥିଲେ, ତାପରେ ନାଇଁ ବୁଝି ପାରିଲେ ବୋଲି ନା। ହଁ, ନମ୍ବରଟା ମୋରଟା ରଖି। ନାଇଁ, ତୁମେ ଯେତେବେଲେ ଭଲସେ କରି ଆନବ କି ନି, ଯେନ୍ଟା ଦେବେ ତମକୁ ବି ଭଲ୍ ଲାଗ୍‌ବା, ହେନ୍ତା ପଇସା। ମାନେ କରୁଥିଲେ ଗଲା ଯେ। ହଁ। ସଫା କାମ ହେଲେ ତମକୁ ବି ପଇସା ଖରାପ ନା ଲାଗେ, ଭଲ୍ ପଇସା ମିଲସି। ଶୁଣୁନ୍, ଦୁକାନ ମାନକେ ଯେନ୍ କାମ କରି ଯାଏସନ୍, ପହଲା ଦିନ ବେଶୀ ପଇସା ନାଇଁ ଦେନ। ତ ପିଲାର କାମ ଦେଖମା, ତାପରେ କେନ ଦେମା। କି ଯେନ୍ ବି ଚାକିରି କଲେ ବି, ପହଲାରୁ 50-60। ଫୋନ୍ ନମ୍ବର ଦିଅ, ଦେଖିଦେମା। ଅନ୍ୟ ଖାତାଟେ ଆନ ଲିଖିଦେମା। ସବୁ ଗାଁ ଯାଇଛନ୍ ଫୁଟପାଲି କିଏ ନ ଯାଏ। ତୁମର ଚଟିଆ ମାନେ ଯାଇଛନ୍ ସାନ୍ଟା ବଟ। ଏଟା ପତଲା ମୋଟା ଯୋଡ଼େ ସୂତା ଅଛି, ସୂତା ଚିହ୍ନି ଜାନଛ ତ? ହଁ? ଦୁଇ କିସମଟା ଅଛି। ଯେନ୍ଟା ମୋଟାଟା ମୋଟା ଦେବେ, ଆଉ ଯେନ୍ଟା ପତଲା ପତଲା ଦେବେ। ଇଆଡ଼କେ ପଲେଇ ଆସ, ଇଆଡ଼କେ ପଲେଇ ଆସ। କେନ୍ଟା ଦେଖ ତ। ମୋଟା ପତଲା ଜାନି। ଏ ପତଲା ଦେଇଦେ ମୋଟା। ମୋଟାଟା ମାନେ ହେବା ଆମର ଜାଗା ମାନକୁ ହେବା। ଆଉ ଏ ସବୁ ପତଲା ଯିବା। ଯାହା ଅଛି ସବୁ ପତଲା ଯିବା। ଏଇ ପୁଞ୍ଜି ମାନେ ପତଲା ପତଲା ଯିବା। ଏଇଟା ବି ମୋଟା ଯିବା। ହଁ। ମୋଟାଟା କେନ୍ଟା ହେବା? ମୋଟାଟା, ଏଇ ମୋଟା ଗାର ମାନେ ସବୁ। ଯାହା ମୋଟା ଗାର ଯାହା ସବୁ ଜଣା ପଡୁଛି ନା? ମୋଟାଟା ଯାହା ଅଛି। ଆଉ ଏନ୍ତା ମୋଟାଟା ନେ ଦେବ? ନା, ଏଟା ରଙ୍ଗ ମାନେ ବେଦି ଯାଏସି। କଲର୍ ଫୁଲେ ଯାଏସି। ଏନ୍ତାଟା ସବୁ ଦଉଥିଲି। ହଁ। ନାଇଁ, ସେଟା ଆମର ଏଇଟା ସାନ ସାନ ସୂତା ମାନେ ପତଲା ଫାଇନ୍ ବାଲା ସୂତା ନା। ଏଇଟା ମାନେ ଦେଇଦେମା ମାନେ ଏଇଟା ରଙ୍ଗ ବେଦି ଯିବା। ସେଥିଲାଗି ନାଇଁ କରେ। ଆମେ ବି ଦଉଥିଲୁ, ବେଶୀ ନୁକସାନ ହେଇଗଲା, ଟିକେ ବନ୍ଦ କରିଦେବୁ। ଏଇଟା ବି, ଇଟାର ମାନେ ବି ଏଇଟା ହେବା। ହଁ, ଏଇଟା ଯୋଡ଼େ କଲେ ହେବ, ହେଟା କି ଭାଙ୍ଗବ। ଯୋଡ଼େ କଲେ ମୋଟା ଆସିଯାଏ। ଯେ ଯୋଡ଼େ କରି କରି ଏଇ ମୋଟାକେ ଦେବ। ଯେ ମୋଟା ମାନେ ଅଛି, ଏଇ ମୋଟାରଟା ଡବଲ କରିନେବ। ମୋଟା ବୋଇଲେ ଏଇଟା ମଝିଟା ମୋଟା। ହଁ। ନାଇଁ? ଏଇଟା ମାନେ। ଏଇଟା ମାନେ ମୋଟା ହେବା, ଏଇଟା ପାତଳ ହେବା। ବେଲେ ଇଟା ମାନେ ଯେନ୍ ବନି ଦିଆ ହେଇଛେ ସବୁ ଏନି କେଁ? ହଁ, ସବୁ ହେଟା ପାତଲା ପାତଲା ବନା। ସବୁ ପତଲା ପତଲା। ଇନ ନମ୍ବର ଲେଖିନିସ? ହଁ, ହଁ। ଏଟା ନାଁ ଅଛି। ମତେ ମିସ୍ କଲ୍ ଟେ କରିନେବ, ନମ୍ବର ସେଭ୍ କରିଦେମି ତମର। ହଁ, ହଁ। ରାତି 8-9 ବଜେ ଆଡ଼େ ପାଇବ, 9 ବଜେ ଆଡ଼େ। ହଁ। ହେଲା ତ? ଆଉ କେନ୍ଟା କାଣା ଅସୁବିଧା ହେଲେ ନାଇଁ ଜାନଲେ ଫୋନ୍ କରବ। ମୁଇଁ ବାଂଲା ଡୋର୍ ଏଟା ଫଟୋ ପଠେଇଦେମି।